ኦሪት ዘፀአት ምዕራፍ 28። ወአቅርቦ ኀቤከ ለአሮን እኁከ ወለደቂቁ ምስሌሁ እምደቂቀ እስራኤል ከመ ይሡዑ ሊተ አሮን ወናዳብ ወአብዩድ ወአልዓዛር ወኢታምር። ወግበር ዐራዘ ቅዱሰ ለአሮን ለክብር ወለሱራኄ። ወአንተ አይድዕ ለኵሉ ጠቢባነ ልብ ዘመላእኩ ላዕሌሆሙ መንፈሰ ጥበብ ወእሙንቱ ይግበሩ ዐራዘ ቅዱሰ ለቤተ መቅደስ በዘቦቱ ይቄድሱ ኪያየ ወእሉ አልባስ ዘይገብሩ ኤፉድ ወሎግዮ ወጶዴሬ ወቢሶስ ዘቍጽሮ ወአክሊል ወድርማንቅ ዘሐቌ ወቅናታት። ወእሙንቱ ይንሥኡ ወርቀ ወያክንተ ወኅብረ ከብድ ወለየ ክዑበ ወቢሶስ ወይግበሩ ኤፉደ እምወርቅ ወያክንት ወኅብረ ከብድ ወለይ ወቢሶስ ፍቱል በግብረ መርፍእ። ወግበሩ ግብረ ምዕናም ብዑድ ወክልኤቲ ይኩና መታክፊሁ እለ ይትላጸቃ በበይኖን አሐቲ ዲበ አሐቲ በክልኤሆን ገጻተ ግብረቶን። ወእንመተ ትብልያሁ ዘላዕሌሁ እምግብረቶን ድሙራተ ይኩና ዘወርቅ ወያክንት ወኅብረ ከብድ ወለይ ክዑብ ወቢሶስ ክዑብ። ወንሣእ ክልኤተ አእባነ መረግድ ወግልፍ ላዕሌሆሙ አስማተ ደቂቀ እስራኤል ስድስተ አስማተ ላዕለ አሐዱ እብን ወስድስተ አስማተ ላዕለ አሐዱ እብን በበአዝማዲሆሙ። ወግበር ግብረ ዘኪን ኅርወተ ዓይነ ማኅተም። ወበክልኤቱ አእባን ዘላዕሌሆሙ አስማተ ደቂቀ እስራኤል መአዝነ ወርቅ ትገብር በዐውዶሙ ወታነብሮሙ ለክልኤቱ አእባን ላዕለ መትከፈ ኤፉድ ተዝካረ በእንቲአሆሙ። ወይነሥእ አሮን አስማቲሆሙ በቅድመ እግዚአብሔር ላዕለ ክልኤቱ መታክፍቲሁ ለአዘክሮቶሙ። ወግበር አራዊተ ምድር እምወርቅ ንጹሕ ድሙረ ግብረ ጽፉረ ወአንብር ሰናስለ ዲበ አራዊተ ምድር። ወግበር ሎግዮ ዘፍትሕ በግብረ ምዕናም በሐሳበ ኤፉድ ግበር በወርቅ ወበያክንት ወበኅብረ ከብድ ወለይ ክዑብ ወቢሶስ ክዑብ ወትገብሮ ርቡዐ ወውጡሐ ወይኩን ዐጽፍ ዘእመት ኑኁ ወእመት ራኅቡ። ወአንብር ላዕሌሁ አእባነ በአርባዕቱ ጾታ አሐዱ ጾታ ዘእብን ይትገበር ዘሰርድዮን ወዘጳዝዮን ወዘመረግድ ወካልእ ጾታ ዘእብን ከመ ፍሕም ወሰንፔር፣ ወሰንፔርም ይላል በሰያፍ፣ ወኢያሰጲድ ወሣልስ ጾታ ዘለርግዮን ወአካጥስ ወአሜቴስጢኖስ ወራብዕ ጾታ በእብን ዘኅብረ ወርቅ ወቢረሌ ወሶም ወይኩን ልቡጠ በወርቅ ወእሱረ በወርቅ በበጾታሁ። ወአእባኒሁ ይትገበሩ በአስማቲሆሙ ለ12 ሕዝበ እስራኤል ወይትገለፉ ከመ ግልፈተ ዓይነ ማኅተም ለለስሞሙ ለ12 ሕዝበ እስራኤል። ወግበር ሎቱ ሰናስለ ለሎግዮ ዘጽፍሮ ወጽፍሮሁኒ ከመ ዘርዜቅ ዘወርቅ ንጹሕ። ወግበር ክልኤተ ሕልቀታተ ወርቅ ወታነብሮሙ ለክልኤቱ ሕልቀታት ላዕለ ክልኤቱ ጽነፊሁ ለሎግዮ ወታነብሮሙ ለክልኤቱ ጽፍሮ ወርቅ ላዕለ ክልኤቱ ሕልቀታት ዘጽንፈ ሎግዮ ወለክልኤቱ ጽነፊሁ ታነብር ክልኤቱ ጽፍሮ ላዕለ ክልኤቱ ክበበ ጥውዮ ወታነብሮ ላዕለ መትከፈ ኤፉድ መንገለ ገጹ በማኅበርቱ። ወግበር ክልኤተ ሕልቀታተ ወርቅ ወታነብሮሙ ላዕለ ክልኤቱ ጽነፊሁ ለሎግዮ ኀበ ከንፈሩ ኀበ ዘየኀልፍ ኤፉድ እንተ ውስጥ። ወግበር ክልኤተ ሕልቀታተ ወርቅ ወታነብሮሙ ላዕለ ክልኤቱ መታክፈ ኤፉድ ኀበ ይትረአይ መንገለ ገጹ በማኅበርቱ መልዕልቲሁ ለእመተ ኤፉድ። ወያስተእኅዝዎ ለሎግዮ እምሕልቀታቲሁ ኀበ ሕልቀታተ ኤፉድ በፈትለ ያክንት ከመ ይኩን ላዕለ እንመተ ኤፉድ ወኢያንጦልል ሎግዮ እምኤፉድ። ወይንሣእ አሮን አስማተ ደቂቀ እስራኤል መልዕልተ እንግድዓሁ ለሎግዮ ዘፍትሕ በበዊኦቱ ውስተ መቅደስ ከመ ያዘክሮሙ ቅድመ እግዚአብሔር ዘልፈ። ወታነብር ኀበ ሎግዮ ዘፍትሕ መብርህያተ ወማኅተማተ ወይኩኑ ላዕለ ልበ አሮን ሶበ ይበውእ ቤተ መቅደስ ቅድመ እግዚአብሔር ያብእ ፍትሖሙ ለውሉደ እስራኤል ዲበ እንግድዓሁ ዘልፈ። ወግበር ጶደሬ ዘኵለንታሁ በያክንት ወአፈ መልበስቱ እምኔሁ ይኩን ማእከለ በዐውዱ በግብረ ምእናም ወድማሬሁ እንሞ እምኔሁ ከመ ኢይትበተክ። ወግበር መልዕልቴሁ በዐውዱ መትሕተ መልበስቱ ከመ ፍሬያተ ሮማን ዘያክንት ወኅብረ ከብድ ወለይ ክዑብ ወቢሶስ ክዑብ ወጸናጽላተ ወርቅ በማእከለ ሮማን ወሮማን ማእከለ ጸናጽለ ወርቅ መልዕልተ ጶዴሬ እንተ ዐውዱ። ወይከውን ላዕለ አሮን ለተልእኮ። ወይግበር አሮን ሶበ ይሠውዕ በቃል ዘይሰማዕ እንዘ ይበውእ ቤተ መቅደስ ቅድመ እግዚአብሔር ወእንዘሂ ይወፅእ ከማሁ ከመ ኢይሙት። ወግበር ቈጽለ ወርቅ ረቃቀ እምወርቅ ንጹሕ ወትገብር ላዕሌሃ አርአያ ማኅተም ቅዱስ ለእግዚአብሔር ወታነብራ ዲበ ዘኅብረ ያክንት ፍትሎ ወታነብራ ዲበ አክሊል ወትነብር መንገለ ፍጽሙ ለአክሊል ወትኩን ውስተ ፍጽሙ ለአሮን። ወይንሣእ አሮን ኃጢአተ ቅድሳት ዘቀደሱ ውሉደ እስራኤል እምኵሉ ሀብተ ቅድሳቶሙ ወይኩን ውስተ ፍጽሙ ለአሮን ከመ ይኩን ሎሙ ስጥወ ለእግዚአብሔር። ወትገብር ዐራዘ እምቢሶስ ወአክሊለ ዘቢሶስ ወቅናተ ዘኅብረ ግብረቱ። ወለደቂቀ አሮን ትገብር ሎሙ አልባሰ ዘቢሶስ ወቅናታተ ወቆብዓተ ወይኩን ሎሙ ለክብር ወለአክብሮ። ወአግብር ሎሙ ድርማንቀ ዘአጌ ከመ ይሰውሮሙ ኀፍረቶሙ። ወኀበ ይከድና እምሐቌ እስከ መናቅዕ ለይኩና። ወታለብሶ ለአሮን እኁከ ወለደቂቁሂ ምስሌሁ ወቅብኦሙ ወአጽሕዶሙ እደዊሆሙ ወእገሪሆሙ ወቀድሶሙ ከመ ይሡዑ ሊተ። ወከማሁ ለይልበሱ አሮን ወደቂቁ ሶበ ይበውኡ ውስተ ደብተራ ዘመርጡል ወሶበ ይቀርቡ ይሡዑ ኀበ ምሥዋዐ ቤተ መቅደስ ወኢያምጽኡ ላዕሌሆሙ ኃጢአተ ወኢይሙቱ። ሕግ ዘለዓለም ውእቱ ሎቱ ወለዘርኡ እምድኅሬሁ።